နာရဉ္ဇရာ ရေဒီယို အစီအစဉ်ကနန့် ကြိုဆိုလိုက်ပါရေ။ ဒေနေ့ 2025 ခုနှစ် မေလာ 9 ရက်နေ့ ဗုဒ္ဓဟူးနေ့ ညစပါး 8 နာရီအချိန်မှာ နာရဉ္ဇရာ ရခိုင်သတင်းဌာနက နောက်ဆုံးရရှိထားရေ သတင်းတိကို အကျော် မေနော်ခင်က တာဝန်ယူတင်ဆက်ပီးလဖို့ ဖြစ်ပါရေ။ ဒေနေ့မှာ နားစွင့်ကြရဖို့ သတင်းတိကရောခါ မောင်တောဒေသခံ မွတ်စလင် သုံးယောက်ကို ARSA အကြမ်းဖက်အဖွဲ့ လက်ထဲကနန့် AA က ကယ်တင်နိုင်ခရေ ဆိုရေ သတင်း၊ အပိုင်ခံရရေ ကျောင်းထုတ်ပြန်ရေနေ့မှာ စစ်ကောင်စီက ကျောက်ဖြူမှာ အသေခံဒရုန်းနန့် ပစ်ခတ်ခရေအတွက်နန့် ရွာနှစ်ရွာ မီးလောင်ခရေ ဆိုရေ သတင်းနန့် စစ်ကောင်စီက စစ်တွေမြို့နယ်က ပြည်သူတိ အိမ်တိကို ဖြိုဖျက်ပြီးခါမှ နေရပ်ပြန်ချင်ကေ ပြန်နိုင်ရေလို့ ထုတ်ပြောလာရေ ဆိုရေ သတင်း အပါအဝင် တခြား စိတ်ဝင်စားဖို့ကောင်းရေ သတင်းတိကို နားစွင့်ကြရဖို့ ဖြစ်ပါရေ။ ARSA အကြမ်းဖက်အဖွဲ့ဘက်မှာ အဖမ်းခံခါရရေ ရခိုင်ပြည် အနောက်ဘက်နယ်စပ် မောင်တောမြို့နယ် မြောက်ပိုင်းက မွတ်စလင် သုံးယောက်ကို အာရက္ခတပ်တော် AA က စစ်ဆင်ရေး ပြုလုပ်ပြီး ကယ်တင်နိုင်ခရေလို့ သိရပါရေ။ ကယ်တင်ခံလိုက်ရရေ လူသုံးယောက်ကရောခါ မောင်တောမြို့နယ် ကျောက်ချောင်း မွတ်စလင်ကျေးရွာက မမတ်အာယူ 42 နှစ်၊ အီလီယာစ် 26 နှစ်နန့် ဂေါ်ဖူးအာလန် 47 နှစ်တို့ ဖြစ်ကြရေလို့ သိရပါရေ။ သူရို့ကို ARSA က ဖမ်းဆီးလာပြီးရေနောက် AA က ARSA အဖွဲ့တိ ဝင်ထွက်နိုင်ရေ ကွင်းသစ်ပင် ကျေးရွာအုပ်စုနန့် လိပ်ရကျေးရွာအုပ်စုရို့မှာ လိုက်လို့ ရှာဖွေရေအချိန် မေလာ 5 ရက်နေ့မှာ ARSA အကြမ်းဖက်အဖွဲ့ လက်ထဲကနန့် ကယ်တင်နိုင်ခစွာ ဖြစ်တေလို့ ကျောက်ချောင်းဒေသခံ မွတ်စလင်လူကြီးတစ်ယောက်က နာရဉ္ဇရာကို ပြောပါရေ။ သူရို့သုံးယောက်ကို မေလာ 4 ရက်နေ့ ညစပိုင်းမှာ ARSA အကြမ်းဖက်အဖွဲ့ဝင် 10 ယောက်လောက်က ကျောက်ချောင်းကျေးရွာထဲကို ဝင်ရောက်လာပြီး AA သတင်းပီတေလို့ စွပ်စွဲပနာ ဖမ်းဆီးလာခစွာ ဖြစ်တေလို့ ဒေသခံတိက ပြောပါရေ။ သူရို့သုံးယောက်ကို AA က ကယ်တင်ရေအချိန်မှာ ARSA အဖွဲ့ဝင် နှစ်ယောက်ကိုပါ လက်နက်တိနန့်တတူ မောင်တောမြို့နယ်က လိပ်ရမွတ်စလင်ကျေးရွာအနားမှာ လာရောက်ဖမ်းဆီးရမိခရေလို့ သတင်းရင်းမြစ်က ပြောပါရေ။ နယ်စပ်မြို့ဖြစ်တေ ဘူးသီးတောင်နန့် မောင်တောမြို့နယ်ရို့ကို AA က စစ်ကောင်စီလက်အောက်က သိမ်းပိုက်လိုက်ပြီးရေနောက် စစ်ကောင်စီ လက်ကိုင်ထောက် အကြမ်းဖက်အဖွဲ့အစည်းတိ ဖြစ်ကတ်တေ ARSA၊ RSO နန့် ARA အဖွဲ့တိစွာ ယင်းဒေသတိမှာ AA တပ်ဖွဲ့ဝင်တိကို ခြုံခိုတိုက်ခိုက်စွာ၊ ဒေသခံပြည်သူတိကို ဖမ်းဆီးနှိပ်စက်သတ်ဖြတ်စွာ၊ ပြန်ပေးဆွဲသတ်ဖြတ်စွာနန့် အဓမ္မပြုကျင့်စွာရို့ကို ပြုလုပ်ပြီးကေ ဒေသတွင်း ဆူပူမှုတိ ဖြစ်ပေါ်လာအောင် ရည်ရွယ်ချက်ရှိရှိ လုပ်ဆောင်လို့ ရှိနေကတ်ရေလို့ ဒေသခံတိဘက်ကနန့် သိရပါရေ။ ယခါရေ မတ်လာ 29 ရက်နေ့ကခါလ့ မောင်တောမြို့နယ် မြဝတီကျေးရွာကနန့် ဘူးသီးတောင်မြို့နယ်က အောက်ကန်တရူးကျေးရွာကို ပြန်လာရေ ခမီအမျိုးသား လေးယောက်ကိုလ့ ARSA အဖွဲ့က ဖမ်းဆီးသတ်ဖြတ်ခသီးပါရေ။ နောက်သတင်းပုဒ်ကရောခါ စစ်ကောင်စီက ဒုတိယအကြိမ် အပစ်အခတ်ရပ်စဲရေလို့ ထုတ်ပြန်ရေ ညကခါ ကျောက်ဖြူမြို့နယ်က သစ်ပုတ်တောင် တိုက်နယ်မှာရှိရေ စစ်ကောင်စီ ဒညဝတီ ရေတပ်ဌာနချုပ်က အသေခံဒရုန်းနန့် လက်နက် နှစ်မျိုးစလုံးနန့် ပစ်ခတ်ခရေအတွက်နန့် ရွာနှစ်ရွာ မီးလောင်လခရေလို့ သတင်းရရှိပါရေ။ မီးလောင်လရေ ရွာနှစ်ရွာကရောခါ ကျောက်ဖြူမြို့နယ်က အချွင်းရွာနန့် သဖုတောင်ရွာရို့ ဖြစ်ကတ်ပါရေ။ ညက မေလာ 6 ရက်နေ့ ညစပါး 3 နာရီလောက်မှာ စစ်ကောင်စီ ဒညဝတီ ရေတပ်ဌာနချုပ်က အသေခံဒရုန်းအပြင် လက်နက်ကြီးကျည်တိနန့် ယင်းကျေးရွာတိကို ပစ်ခတ်ခစွာကြောင့် လူနေအိမ်တိ မီးလောင်ပျက်စီးခရရေလို့ ကျောက်ဖြူဒေသခံ အမျိုးသားတစ်ယောက်က နာရဉ္ဇရာကို ပြောပါရေ။ ယင်းရွာတိက မီးလောင်ခရေ အိမ်အရေအတွက်နန့် လူအသေအပျောက် ရှိမရှိကိုရောခါ နာရဉ္ဇရာက အသေးစိတ် စုံစမ်းနေတုန်း ဖြစ်ပါရေ။ ယင်းရွာတိမှာ တခုတိုက်ပွဲလ့ ဖြစ်ပွားစွာ မရှိရေအပြင် အပစ်အခတ် တစ်လ တိုးမြှင့်ရပ်စဲရေလို့ ထုတ်ပြန်ထားရေအချိန်မှာ စစ်ကောင်စီဘက်က တဖက်သတ် ပစ်ခတ်ခစွာ ဖြစ်ပြီးကေ သူရို့ကတိကဝတ်ကို သူရို့ကိုယ်တိုင် ချိုးဖောက်စွာ ဖြစ်တေလို့ အာရက္ခတပ်တော် AA နန့် နီးစပ်ရေ အမျိုးသားတစ်ယောက်က နာရဉ္ဇရာကို ပြောပါရေ။ စစ်ကောင်စီက အပစ်အခတ်ရပ်စဲရေးကာလကို မေလ 6 ရက်နေ့ကနေ 31 ရက်နေ့အထိ တစ်လထပ်လို့ တိုးမြှင့်လိုက်တေလို့ ထုတ်ပြန်ခပါရေ။ ကျောက်ဖြူမှာ အမှတ် 32 ရေတပ်ရင်းလ့ AA ဝိုင်းလို့ ပိတ်ဆို့စွာကို ခံထားရပြီးကေ ဒညဝတီ ရေတပ်ဌာနချုပ်အနားမှာလ့ စစ်ရေးတင်းမာမှုတိ ရှိနေရေလို့ သိရပါရေ။ စစ်ကောင်စီ နောက်ဆုံးလက်ကျန်ဖြစ်တေ စစ်တွေ၊ မာန်အောင်နန့် ကျောက်ဖြူ စရေ မြို့သုံးမြို့အထဲက တရုတ်စီမံကိန်းတိ ရှိရေ ကျောက်ဖြူမြို့နယ်မှာ စစ်ကောင်စီက အင်အားဖြည့်တင်းစော်နန့် စစ်ကြောင်းထိုးစော်တီကြောင့် နိမ်ဒိုင်းဆိုရေပိုင် တိုက်ပွဲတိ ဖြစ်ပွားလို့ ရှိရေလို့ သိရပါရေ။ အရာ သတင်းပုဒ်ကတော့ခါ စစ်တွေမြို့နယ်က ကျေးရွာတိက အိမ်တိကို ဖြိုဖျက်ပြီးကေ ရွာသားတိကို နှင်ထုတ်ထားရေ စစ်ကောင်စီက ဒေသခံတိအနေနန့် နေရပ်ပြန်ချင်ကေ ပြန်နိုင်ရေလို့ ထုတ်ဖော်ပြောကြားလာရေလို့ သိရပါရေ။ ပြီးခါရေ ဧပြီလ ကုန်ခါနီးမှာ ရခိုင်ပြည် စစ်ကောင်စီ ဝန်ကြီးချုပ် ဦးထိန်လွင်နန့် အဖွဲ့စော် စစ်တွေက စစ်ဘေးရှောင်တိ ခိုလှုံနေရေ ဘုန်းကြီးကျောင်းတချို့ကို ရောက်လာပြီးကေ ဦးထိန်လွင်က ရုံးပိုင် ပြောဆိုခါစော် ဖြစ်တီလို့ စစ်ဘေးရှောင်တိက ပြောပါရေ။ ယကလေ ယင်းစစ်ဘေးရှောင်တိမှာ အိမ်တိ မရှိပျက် ဖြစ်ရေအတွက် နေရပ်ပြန်ချင်ရေ စစ်ဘေးရှောင်ပြည်သူတိစော် အိမ်မပြန်နိုင်ပီ ဖြစ်နေရေလို့ ဆိုခဲ့ပါရေ။ စစ်ကောင်စီစော် စစ်တွေမြို့ပြင်က ရခိုင်ကျေးရွာတိက ဒေသခံတိကို ပြီးခါရေ 2024 ခုနှစ်အတွင်းမှာ ရွာကနေ နှင်ထုတ်ပနာ စစ်တွေမြို့ထဲက ဘုန်းကြီးကျောင်းတိမှာ နေထိုင်ခိုင်းထားပြီးကေ ယင်းရွာတိက အိမ်တိကို ဖြိုဖျက်ပနာ မွတ်စလင် စီးပွားရေးလုပ်ငန်းရှင်တိပါးကို ရောင်းစားခါပါရေ။ ဒေပိုင်အိမ်တိကို ဖြိုလို့ ရောင်းစားပြီးခါမှ ကိုယ့်အိမ်ကိုယ်ကိုယ် ပြန်လို့ နေချင်ကေ နေလို့ရရေလို့ ပြောခါရေလို့ စစ်တွေမြို့က ဘုန်းကြီးကျောင်းတစ်ခုမှာ စစ်ဘေးရှောင်နေရေ စစ်ဘေးရှောင်တစ်ယောက်က ပြောပါရေ။ ရွာသားတိကို နှင်ထုတ်ခါပြီးကေ အခုချိန်မှာ ပြန်လို့ နေထိုင်ခွင့်ပြုစော်ရေ AA က လာတိုက်ကေ ယင်းရွာတိက လူတိကို လူသားဒိုင်းကာ လုပ်ဖို့အတွက် ဖြစ်နိုင်ရေလို့ သူက ပြောပါရေ။ စစ်ကောင်စီစော် ပြီးခါရေ 2024 ခုနှစ် မေလ 29 ရက်နေ့က စစ်တွေမြို့နယ်က ဗျိုင်းဖြူရွာကို ဝင်ရောက်လာခါပြီးကေ လူပေါင်း 76 ယောက်ကို ရက်ရက်စက်စက် သတ်ဖြတ်ခါပြီးရေနောက် လူပေါင်း ရာနဲ့ချီကို မတရားဖမ်းဆီး အကျဉ်းချခါပါရေ။ ယင်းအပြင် 2024 ခုနှစ် ဒီဇင်ဘာလအတွင်းကခါလေ ပျားလည်ချောင်း၊ သံပုံးတင်၊ အုန်းရည်ဖော်၊ ရချမ်းပြင်၊ အောင်တိုင်နန့် ကြာတောပြင် စရေ ကျေးရွာတိက ရွာသားတိကိုလေ ရွာကနေ နှင်ထုတ်ခါပါရေ။ စစ်ကောင်စီတပ်က စစ်တွေမြို့ပေါ်မှာ တည်ရှိရေ ရခိုင်ကျေးရွာတိက ရွာသားတိကို အတင်းအဓမ္မ နှင်ထုတ်ပြီးကေ ပြည်သူတိ စစ်ဘေးရှောင်ဘဝနန့် ရွာကို စွန့်ခွာနေကြရရေ အချိန်မှာ အိမ်တိကို ရွာလုံးကျွတ်နီးပါး ဖြိုဖျက်ထားစော်ကိုလေ Google Map မှာ တွေ့ရပါရေ။ ယင်းအိမ်တိစော် စစ်ကောင်စီ စစ်သားတိက ဖြိုဖျက်ပြီးကေ ရောင်းစားထားရေ အိမ်တိ ဖြစ်ခဲ့ပြီးကေ ယင်းကျေးရွာတိအထဲမှာ စစ်တွေမြို့ ဆည်ရိုးကျချောင်း တစ်ဖက်ကမ်းက ရွှေပြည်သာ၊ ကျေးတောရွာမ၊ ကျေးတောပိုက်ဆိပ် စရေ ရွာတိလေ ပါဝင်ရေလို့ ကျေးရွာသားတိက နရိန္ဒြာသတင်းဌာနကို ပြောပါရေ။ ဒေသခံတိ အိမ်တိကို ဖြိုဖျက်ထားရေ ကျေးရွာတိအနား ပတ်ဝန်းကျင်မှာ စစ်ကောင်စီတပ်က ဂိတ်စခန်းတိ ချထားပနာ တပ်စွဲနေထိုင်စော်တိ ရှိနေရေလို့ ဒေသခံတိက ဆိုခဲ့ပါရေ။ နောက်သတင်းပုဒ်ကတော့ခါ ရခိုင်ပြည်က စစ်ကောင်စီ ထိန်းချုပ်မှုအောက်မှာ ရှိနေရေ စစ်တွေမြို့မှာ စားသုံးဆီ ဈေးနှုန်းတိစော် အာရက္ခတပ်တော် AA ထိန်းချုပ်နယ်မြေတိထက် ဈေးနှုန်း မြင့်တက်နေရေလို့ သိရပါရေ။ လက်ရှိ စစ်တွေမြို့မှာ မေလ 5 ရက်နေ့က 92 တလီတာကို 13000၊ ဧပြီလမှာ 14000၊ မတ်လမှာ 19000 နန့် ဖေဖော်ဝါရီလမှာ 22000 အထိ ရှိခါရေလို့ မြို့ခံတိက ပြောပါရေ။ လက်ရှိ ရခိုင်က AA ထိန်းချုပ်ထားရေ လွတ်မြောက်နယ်မြေတိက မြို့နယ်တိမှာတော့ခါ မေလ 5 ရက်နေ့က 92 တလီတာကို 8500 ကနေ 9000၊ မတ်လနန့် ဧပြီလရို့ကခါ 8000 ကနေ 8500 နန့် ဖေဖော်ဝါရီလကခါတော့ခါ 9000 ကနေ 9500 ကြား ရှိခါရေလို့ သိရပါရေ။ စစ်တွေမြို့မှာ စားသုံးဆီ ရောင်းရေလူတိက ဆီတိကို မရောင်းဘဲ သိုလှောင်ထားကေ ဈေးတက်လာပနာ ဆီတိကို သိုလှောင်လို့ မထားကေတော့ခါ ဈေးကျတတ်တီလို့ မြို့ခံတစ်ယောက်က ပြောပါရေ။ ဦးထိန်လွင် ဦးဆောင်ရေ ရခိုင်ပြည် စစ်ကောင်စီအဖွဲ့စော် စစ်တွေမြို့ထဲက ပြည်သူလူထုအတွက်လို့ ဆိုပနာ ရန်ကုန်ကနေ စားသုံးဆီတိကို သင်္ဘောတိနန့် တင်လာကေလေ ယင်းဆီအများစုကို သူတို့ကိုယ်ကျိုးနန့် စစ်တပ်အတွက်သာ သုံးစွဲနေခဲ့ရေလို့ သိရပါရေ။ စားသုံးဆီ လုပ်ငန်းရှင်တိကို နည်းနည်းလောက် ရောင်းချခွင့် ပီးထားကေလေ လုပ်ငန်းရှင်တိက ဈေးကစားနေစော်ကြောင့် ပြည်သူလူထုတိစော် စားသုံးဆီတိကို ဈေးကြီးပီးပနာ ဝယ်သုံးနေကြရစော် ဖြစ်ပါရေ။ ယင်းအပြင် စစ်တွေမြို့ထဲမှာ 92 ဆီအသန့် မရဘဲနန့် တခြား ဒီဇယ်ဆီ အရော ပါစော်ရေ တနံၤကျော်လောက် ကြာမြင့်နေပျက် ဖြစ်တီလို့ သူက ပြောပါရေ။ ယင်းအတွက်နန့် ဆိုင်ကယ်တိဆိုကေ မကြာမကြာဆိုရေပိုင် ပြန်လို့ ပြင်နေကြရရေလို့ ဆိုပါရေ။ တချို့ဆိုကေ စားသုံးဆီစရိုက် မတတ်နိုင်ရေအတွက်နန့် စစ်တပ်ယာဉ်တိတပ်စား စားသီးကို အစားထိုး သုံးစွဲလာကေ့ရေတုလေ့ မရုခင်တီက ပြောပါရေ။ စိုက်တွေမှာ မေလာ 5 ရနံၤက ဒီဇယ် ပရီမီယံ 1 လီတာကို 6000၊ ဧပြီနန့် မတ်လာမှာ 6500 နန့် ဖေဖော်ဝါရီလာမှာတော့ခါ 7000 ရှိခါရေလို့ သိရပါရေ။ ယွန်းပါပျဲ ရခိုင် လွတ်မြောက် နယ်မြေတိမှာ ဒီဇယ် ပရီမီယံ 1 လီတာကို ဒေနံ ပေါက်ဈေး 7000 လောက် ရှိနေရေလို့ သိရပါရေ။ ရခိုင်မှာ မြို့သိမ်း တိုက်ပွဲ ကာလအတွင်း စစ်ကောင်စီက လမ်းပန်းဆက်သွယ်ရေး ပိတ်ဆို့ထားရေအတော်နန့် AA ထိန်းချုပ်ထားရေ မြို့နယ်တိမှာ စားသုံးဆီ ဈေးတိ တဟုန်ထိုး မြင့်တက်ခါပြီးကေ 92 1 လီတာကို ဖဲသာ 20,000 ကျော်လောက်ထိ ဈေးတက်ခါပါရေ။ အခုချိန်မှာတော့ခါ တိုက်ပွဲ ကာလကထက် ဆီဈေးတိ လျော့ကျလာဟာရေလို့ လွတ်မြောက် နယ်မြေက ဒေသခံ တစ်ယောက်က ဆိုပါရေ။ ရခိုင် လွတ်မြောက် နယ်မြေတိမှာ စစ်ကောင်စီ ပိတ်ဆို့ထားရေ ကြားကနေ ရရေ လမ်းကြောင်းနန့် စားသုံးဆီတိ တင်သွင်း ရောင်းချနေကေ့ရေအတော်နန့် စားသုံးဆီ ဈေးတိ အယွန်းကထက် လျော့ကျလာနီစွာ ဖြစ်ပါရေ။ အရာသတင်းပုဒ်ကတော့ခါ တောင်ကုတ် မြို့နယ်မှာ လယ်တေကို လာစော်ကနေ မိုင်းနင်းမိလို့ အသက် 25 အရွယ် အမျိုးသား တစ်ယောက် ခြေထောက် တစ်ဖက် ပိုင်းလာဟာရေလို့ သတင်း ရရှိပါရေ။ မိုင်း နင်းမိခါရေ လူကတော့ခါ တောင်ကုတ် မြို့ ကံပိုင် ရပ်ကွက်က အသက် 72 နှစ် အရွယ် ဦးကျော် ထွန်း ဖြစ်ပါရေ။ ဦးကျော် ထွန်းစော ညာက မေလာ 6 ရနံၤက တောင်ကုတ် မြို့နယ် စကခ 5 ဌာနချုပ် အနားက ကိုယ့်လယ်တေကို အိမ်ရှင်မနန့် တတူ လာကေ့စော်ကနေ စကခ 5 ဌာနချုပ် သံဝန်းကျော် အနားမှာ ထောင်ထားရေ မိုင်းကို နင်းမိခါစွာ ဖြစ်တေလို့ တောင်ကုတ် ဒေသခံ အမျိုးသမီး တစ်ယောက်က နရိန်ဇရာကို ပြောပါရေ။ ယွန်းအတော်နန့် ဦးကျော် ထွန်းမှာ ညာဖက် ခြေထောက် တစ်ဖက် ပိုင်းလာဟာပြီးကေ ဒဏ်ရာ ပြင်းထန်ရေလို့ သူက ပြောပါရေ။ စစ်ကောင်စီ တပ်စွဲခါရေ စကခ 5 အနားမှာ မြေမြှုပ်မိုင်းတိ မကြာမကြာ ဆိုရေပိုင် နင်းမိလို့ သေဆုံး ဒဏ်ရာ ရရေ လူတိ ရှိနေရေအတော်နန့် အာရက္ခတပ်တော် AA ကနေပြီးကေ မိုင်း ရှင်းလင်း ပေးစေချင်ရေလို့လေ့ သူက ပြောပါရေ။ တောင်ကုတ်မှာ ဧပြီလာကနေ စလို့ အာရက္ခတပ်တော် AA က စစ်ကောင်စီ တပ်စွဲခါရေ နေရာတိနန့် လမ်းတိက မြေမြှုပ်မိုင်းတိကို ရှင်းလင်း ပေးခါရေလို့ သိရပါရေ။ ယွန်းပိုင် ရှင်းလင်းစွာမှာ ဧပြီလာ 5 ရနံၤကနေ မေလာ 1 ရနံၤအထိ အာရက္ခတပ်တော် AA က စစ်ကောင်စီ ထောင်ထားခါရေ မိုင်း အလုံးရေ 200 ကျော်ကို ရှင်းလင်း ပေးနိုင်ခါရေလို့ AA နန့် နီးစပ်ရေ လူတိက ပြောပါရေ။ ရခိုင်ပြည်မှာ ဇန်နဝါရီလာကနေ ဧပြီလာအထိ 4 လအတွင်း စစ်ကျင် လက်နက်တိ ပေါက်ကွဲစွာကြောင့် အရပ်သား 13 ယောက် သေဆုံးခါပြီးကေ 53 ယောက် ဒဏ်ရာ ရခါရေလို့ နရိန်ဇရာ သတင်းဌာနက ကောက်ယူထားရေ စစ်တမ်းအရ သိရပါရေ။ ဒေနံၤတော့ နောက်ဆုံး ရရှိထားရေ သတင်းတိကို ထုတ်လွှင့် ပေးခါစွာပါ။ နရိန်ဇရာက ထုတ်လွှင့်ရေ ရေဒီယို အစီအစဉ် ဒေမှာ ပြီးဆုံးခါပါပျဲ။ အကျွမ်းဦး ရေဒီယို အစီအစဉ်ကို အပတ်စဉ် တနင်္လာ ဗုဒ္ဓဟူးနန့် သောကြာနံၤ ညစပါး 7 နာရီ အချိန်မှာ ထုတ်လွှင့် ပေးနီစွာ ဖြစ်ပြီးကေ တနင်္ဂနွေနံၤမှာတော့ခါ မိုးတပါး 9 နာရီမှာ ထုတ်လွှင့် ပေးနီစွာ ဖြစ်ပါရေ။ တနင်္ဂနွေနံၤ ထုတ်လွှင့်ရေ ရေဒီယို အစီအစဉ်မှာတော့ခါ ပရိသတ်တိ တောင်းဆိုထားရေ တေးသီချင်း အထည်က တစ်ပုဒ်ကို ရွေးချယ်ပြီးကေ ထုတ်လွှင့် ပေးနီပါရေ။ ယွန်းနန့် ကိုယ် တောင်းဆိုချင်ရေ တေးသီချင်းကို နရိန်ဇရာ TV News chat box မှာ message ပို့ပနာ တောင်းဆိုနိုင်ပါရေ။ နား သောတဆင်ခါကေ့တေ ပရိသတ်တိ အားလုံး ကိုယ်စိတ်နှစ်ဖြာ ကျန်းမာ ချမ်းသာကေ့ပါစေလို့ အကျွမ်းဦး နရိန်ဇရာ ဝိုင်းတော်သားတိက ဆုမွန်ကောင်း တောင်းပေးလိုက်ပါရေ။